ܫܠܡܐ ܥܠܘܟܘܢ ܚܙܝܢ̈ܐ ܡܘܚܒ̈ܐ، ܓܘ ܚܠܩܬܐ ܚܕܬܐ ܡܢ ܚܘܪܙܐ ܕܫܒܘܥܐ ܡܢ ܢܘܗܕܪܐ. ܐܕܝܘܡ ܗܕܝܪܐ ܝܘܚ ܠܐܟܐ ܩܐ ܚܕܪܬܐ ܕܐܗܐ ܕܘܟܪܢܐ ܕܝܠܗ ܕܡܪܝ ܦܛܪܘܣ ܘܦܘܠܘܣ. ܦܘܫܘܢ ܥܡܢ ܕܚܙܚ ܕܐܟܝ ܦܝܫܐ ܥܒܝܕܐ ܠܕܐܗܐ ܕܘܟܪܢܐ. ܡܘܩܝܡ ܠܗ ܩܫܝܫܐ ܦܘܠܘܣ ܥܛܐܠܠܗ ܕܥܘܡܪܐ ܕܫܠܝܚ̈ܐ ܦܛܪܘܣ ܘܦܘܠܘܣ ܕܥܕܬܐ ܥܬܝܩܬܐ ܕܡܕܢܚܐ ܠܩܘܕܫܐ، ܒܦܘܪܣܐ ܕܕܘܟܪܢܐ ܕܫܠܝܚ̈ܐ ܦܛܪܘܣ ܘܦܘܠܘܣ، ܒܗܕܪܬܐ ܕܟܢܫܐ ܡܗܝܡܢܐ ܡܢ ܟܠܗ ܫܘܦܢ̈ܐ. ܘܒܬܪ ܫܩܠܬܐ ܕܩܘܪܒܢܐ ܩܕܝܫܐ، ܦܝܫܠܗ ܡܘܬܒܐ ܠܡܐܟܘܠܝܬ̈ܐ ܓܘ ܐܘܢܐ ܕܥܘܡܪܐ، ܘܐܟܝܠܗ ܟܠܗ ܐܢܝ ܕܗܕܝܪ̈ܐ ܝܗܘܘ ܬܡܐ ܡܘܚܕܕܐ ܠܐܢܝ ܡܐܟܘܠܝܬ̈ܐ ܒܐܗܐ ܦܘܪܣܬ ܕܝܗܘܐ ܦܝܫܐ ܡܒܘܫܠܐ ܡܢ ܓܒܐ ܕܟܠܗ ܐܢܫ̈ܐ. ܘܕܘܟܪܢܐ ܗܘܐ ܒܪܝܟܐ ܥܠ ܟܠܘܟܘܢ. ܐܬܝ ܘܬܝܡܢܝ ܫܡܝܪܘܬܐ ܡܢܚܡܢܐ ܕܦܓܪܢ، ܘܐܬܝ ܘܬܦܪܘܩܐ ܛܒܐ ܕܓܢܬܢ ܘܢܛܪܢܐ ܕܚܝ̈ܢ. ܘܠܘܟ ܝܐ ܡܪܝ ܕܝܢܢܐ ܝܘܚ، ܫܟܪܚ ܘܣܓܕܚ ܘܡܫܒܚܚ ܟܠܝܬܐ ܠܡܪܐ ܕܟܠ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ. ܩܕܝܫܐ ܐܠܗܐ، ܩܕܝܫܐ ܚܝܠܬܢܐ، ܩܕܝܫܐ ܠܡܝܘܬܐ ܩܕܝܫܐ ܐܠܗܐ، ܩܕܝܫܐ ܚܝܠܬܢܐ، ܩܕܝܫܐ ܠܡܝܘܬܐ. ܒܗܪܢ ܝܐ ܡܪܢ ܘܐܠܗܢ ܪܫܝܬܐ ܕܚܘܫܒܢ. ܨܠܘܬܘܟ ܒܪܘܢ ܝܫܘܥ ܐܬܐ ܒܣܝܡܬܐ ܕܦܘܩܕܢܘܟ ܡܚܝܢܐ ܘܐܠܗܝܐ. ܗܒܠ ܠܢ ܒܛܝܒܘܬܘܟ ܘܒܪ̈ܚܡܘܟ ܕܡܩܒܚ ܡܢܝܗܝ ܝܘܬܪܢܐ، ܚܘܒܐ ܘܗܝܒܝ ܘܦܘܪܩܢܐ ܕܚܫܚ ܠܓܢܐ ܘܠܦܓܪܐ. ܙܡܪܚ ܠܘܟ ܚܩܪܐ ܕܐܝܡ ܬܫܠܝܬܐ ܒܟܠ ܥܕܢܐ، ܡܪܐ ܕܟܠ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܨܠܘܬ ܫܠܝܚܐ ܕܝܫܘܥ ܡܫܝܚܐ. ܐܓܪܬܐ ܕܪܘܚܐ ܕܝܚܝܕܝ ܒܪܚܡܐ. ܡܫܝܚܐ، ܥܒܕ ܠܘܟ ܚܟܝܡܐ ܒܝܘܠܦܢܐ ܩܕܝܫܐ، ܘܥܒܕ ܠܘܟ ܕܡܘܬܐ ܫܦܝܪܬܐ ܠܟܠܝܗܝ ܐܢܝ ܕܡܨܝܬܝ ܐܠܘܟ. ܐܝܢܐ ܐܢܐ ܦܘܠܘܣ ܒܒܥܝܐ ܝܘܢ ܡܢܘܟܘܢ، ܢܝܚܘܬܝ ܘܡܟܝܟܘܬܝ ܒܡܫܝܚܐ، ܕܐܦܢ ܦܐܬܐ ܟܘܦܐ ܝܘܢ ܟܣܠܘܟܘܢ، ܐܝܢܐ ܐܝܡܢ ܕܪܚܩܐ ܝܘܢ ܒܗܝܒܝ ܝܘܢ ܥܠܘܟܘܢ. ܐܝܢܐ ܒܒܥܝܐ ܝܘܢ ܡܢܘܟܘܢ، ܕܠܐ ܐܝܡܢ ܕܐܬܢ ܦܝܫܢ ܡܘܠܝܨܐ ܗܝܒܝ ܕܐܝܬ ܠܝ، ܩܐ ܫܕܪܢ ܐܝܟ ܬܚܡܘܢܐ ܝܘܢ ܥܠ ܐܢܫ̈ܐ ܕܚܫܒܝ، ܠܐ ܝܘܢ ܐܝܟ ܒܣܪܐ ܒܚܕܪܐ ܝܘܚ. ܣܒܒ ܐܦܢ ܒܣܪܐ ܒܚܕܪܐ ܝܘܚ، ܐܝܢܐ ܠܐ ܝܘܚ ܦܘܠܚܢܐ ܕܒܣܪܐ ܒܥܒܕܐ. ܣܒܒ ܙܢܝܐ ܦܝܫܠܗ ܝܠܗ ܡܢ ܒܣܪܐ، ܐܝܟ ܕܚܝܠܐ ܕܐܠܗܐ، ܘܒܝܗ ܙܘܒܛܢܐ ܝܘܚ ܩܐ ܐܠܗܐ ܥܨܝܐ. ܒܣܬܪܐ ܝܘܚ ܚܘܫܒ̈ܐ ܥܠ ܘܟܠ ܪܘܡܐ ܕܡܪܡ ܓܢܗ ܕܪܩܘܒܠ ܝܕܥܬܐ ܕܐܠܗܐ، ܘܒܓܪܫܐ ܝܘܚ ܟܠܗ ܚܝܠܐ ܠܡܨܝܬܬܐ ܕܡܫܝܚܐ. ܘܗܕܝܪܐ ܝܘܚ ܠܫܩܠܐ ܬܘܥܠܐ ܡܢ ܐܢܝ ܕܠܐ ܡܨܝܬܝ. ܐܝܡܢ ܕܗܘܐ ܠܗ ܟܡܝܠ ܡܨܝܬܘܟܘܢ، ܒܬ ܒܚܝܪܐ ܝܬܘܢ. ܐܝܢܐ ܚܕ ܐܢܫܐ ܐܝܬ ܠܗ ܗܝܒܝ ܕܝܠܗ ܕܡܫܝܚܐ، ܐܗܐ ܓܪܓ ܝܕܥ ܡܢ ܓܢܗ ܐܝܟ ܕܗܘ ܡܫܝܚܐ ܝܠܗ. ܗܕܟܐ ܐܘܦ ܐܚܢܢ، ܐܝܟ ܒܣܝܠܐ ܡܪܐ ܝܘܢ، ܐܝܟ ܕܐܝܡܢ ܐܚܢܢ ܙܒܘܢ̈ܐ ܝܘܚ، ܐܝܟ ܕܠܐ ܦܪܡܝܬܐ ܗܡܙܘܡܐ ܝܘܚ. ܟܠ ܡܢܕܝ ܚܕ ܐܢܫܐ ܩܫܕܪ، ܐܘܦ ܐܢܬ ܒܬ ܩܫܕܪ ܠܗ. ܐܢ ܐܢܝ ܥܒܪ̈ܝܐ ܝܢܐ، ܐܘܦ ܐܢܐ. ܐܢ ܐܢܝ ܝܣܪ̈ܝܠ ܝܢܐ، ܐܘܦ ܐܢܐ. ܘܐܢ ܐܢܝ ܙܪܥܐ ܕܐܒܪܗܡ ܝܠܗ، ܐܘܦ ܐܢܐ. ܘܐܢ ܥܒܕܐ ܝܢܐ ܕܚܠܡܬ ܕܝܢܐ ܩܐ ܡܫܝܚܐ، ܠܐ ܦܪܡܝܬܐ ܒܐܡܪܐ ܝܘܢ ܒܘܫ ܙܘܕܐ ܡܢܝܗܝ ܐܢܐ. ܒܟܟܚܐ ܝܘܚ ܒܘܫ ܙܘܕܐ ܡܢܝܗܝ، ܡܚܝܬܐ ܒܘܫ ܙܘܕܐ ܡܢܝܗܝ، ܒܐܣܘܪܐ ܒܘܫ ܙܘܕܐ ܡܢܝܗܝ، ܒܡܘܬܐ ܪܒܐ ܓܗ̈ܐ. ܡܢ ܝܗܘܕܝ̈ܐ ܚܡܫܐ ܓܗ̈ܐ، 40 ܩܡܟܝ ܒܚܕ ܒܨܘܪܐ ܦܝܫܠܗ ܡܚܝܐ. ܬܠܬܐ ܓܗ̈ܐ ܩܛܝܐ ܦܝܫܠܗ ܓܘܢܓܪܐ، ܚܕܐ ܓܗܐ ܦܝܫܠܗ ܪܓܝܡܐ، ܬܠܬܐ ܓܗ̈ܐ ܓܘ ܓܡܝ ܗܘܐ ܠܗ ܒܓܪܩܐ، ܐܝܡܡܐ ܘܠܠܝܐ، ܠܐ ܓܡܝ ܓܘ ܝܡܐ ܗܘܐ ܠܗ، ܪܒܐ ܐܘܪ̈ܚܬܐ. ܢܝܩܘܕܝܡܘܣ ܒܝܡܐ، ܢܝܩܘܕܝܡܘܣ ܡܢ ܐܚܘ̈ܬܝ ܓܠܐ ܠܗ، ܒܟܥܒܐ ܘܒܟܟܚܐ ܦܫܪܬܐ ܪܒܐ ܓܗ̈ܐ، ܟܢܦܐ ܘܨܘܝܐ ܘܨܘܡܐ ܝܪܝܟܐ، ܘܒܩܪܬܐ ܘܫܠܘܚܝܘܬܐ، ܘܫܒܘܩ ܡܢ ܪܒܐ ܡܢܕܝܢ̈ܐ ܐܚܪ̈ܢܐ ܓܡܥܬܐ ܥܠܝܗܝ ܟܠ ܝܘܡܐ ܩܡ ܒܘܬ ܚܛܪ ܟܠܗ ܥܕܬܐ. ܡܢܗ ܒܡܪܥܐ ܝܠܗ، ܐܝܢܐ ܠܐ ܝܗܘܐ ܒܡܪܥܐ. ܡܢܗ ܦܝܫܐ ܝܠܗ ܟܦܝܪܐ، ܐܝܢܐ ܠܐ ܝܗܘܐ ܒܩܝܕܐ. ܐܝܢܐ ܗܩܘܬܐ ܠܥܒܕܐ ܫܘܗܪܐ، ܡܪܥܐ ܒܬ ܥܒܕܢ ܫܘܗܪܐ. ܝܕܥܢ ܐܠܗܐ ܒܒܢ ܡܪܢ ܝܫܘܥ ܡܫܝܚܐ، ܒܘܪܟܐ ܗܠ ܐܒܕ ܐܒܕܝܢ. ܠܐ ܝܘܢ ܕܓܘܠܐ، ܠܐ ܝܘܢ ܕܓܘܠܐ. ܓܘ ܕܪܡܣܘܩ ܒܚܝܠܐ ܕܐܬܪܘܣ ܡܠܟܐ ܒܢܛܪܐ ܝܘܢ ܡܕܝܢܬܐ ܕܕܡܪܩܝܘܣ ܐܝܟ ܕܒܝܩܬܐ. ܡܢ ܟܘܐ ܓܘ ܩܪܛܠܐ ܐܝܟ ܟܢܦܠܐ ܝܠܗ ܡܢ ܫܘܗܪܐ ܘܚܨܝܨܐ ܝܠܗ ܡܢ ܐܝܕܬ̈ܗ. ܫܘܒܚܐ ܠܡܪܝ ܦܘܠܘܣ. ܫܘܒܚܐ ܠܪ̈ܚܡܐ ܒܕܝܢܝܗܝ ܕܡܫܘܓܪܝ ܠܗ ܠܘܟ ܠܟܣܠܢ، ܡܫܝܚܐ ܒܒܐ ܕܥܠܡܐ ܘܚܝ̈ܐ ܕܟܠ ܥܠܡܝܢ. ܥܒܕ ܠܢ ܚܟܝܡ̈ܐ ܒܢܡܘܣܘܟ ܘܒܪܫܝܬܢ ܒܝܕܥܬܘܟ، ܘܡܩܕܫ ܓܢܬܢ ܒܫܪܪܘܟ، ܘܗܒ ܠܢ ܕܗܘܚ ܡܨܝܬܢ̈ܐ ܠܨܠܘܬܘܟ ܘܟܡܠܢ ܦܘܩܕܢܘܟ ܒܟܠ ܥܕܢܐ، ܡܪܐ ܕܟܠ، ܒܒܐ ܟܢܪ̈ܐ ܘܩܝܬܪ̈ܐ ܕܐܚܣܢ ܡܢܢ، ܙܡܪ ܠܝ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ، ܡܢ ܥܠܡ ܘܥܕܡܐ ܠܥܠܡ، ܐܡܝܢ ܘܐܡܝܢ. ܐܘ ܕܡܗܝܡܢ ܓܒ ܡܪܝܐ ܕܐܝܬ ܠܗ ܪ̈ܚܡܐ ܫܦܝܥ̈ܐ ܗܢܓܐ، ܠܐ ܩܒܠ ܡܠܬ ܟܪܘܙܘܬܐ، ܩܕܝܫ ܡܕܥܐ. ܓܒܠ ܬܠܡܝ̈ܕܐ ܗܢܓܐ، 72 ܪ̈ܫܐ ܝܕܝܥ̈ܐ ܗܢܓܐ، ܘܥܒܕ ܠܗܘܢ ܢܘܪܐ ܘܡܠܚܐ ܠܣܟܠܐ ܘܚܪܚܠܐ. ܫܠܡ ܪܛܐ ܗܢܓܐ، ܕܘܒܪܐ ܝܗܘܢ ܒܟܠ ܢܘܪ ܝܕܥܐ ܗܢܓܐ، ܘܚܘܝܘ ܚܝܠܐ ܕܚܠܝܨܘܬܗܘܢ ܒܝܕ ܫܘܕܥܐ. ܘܡܥܡܕܝܬ ܡܫܡܥ ܠܐܘܢܓܠܝܘܢ ܩܕܝܫܐ ܕܡܪܢ. ܫܠܡܐ ܥܡܟܘܢ. ܐܘܢܓܠܝܘܢ ܩܕܝܫܐ ܕܡܪܢ ܝܫܘܥ ܡܫܝܚܐ، ܟܪܘܙܘܬܐ ܕܡܬܝ. ܘܐܝܡܢ ܕܐܬܐ ܠܗ ܝܫܘܥ ܠܐܬܪܐ ܕܩܝܣܪܝܐ ܕܦܝܠܝܦܘܣ، ܒܘܩܪܗ ܡܢ ܬܠܡܝ̈ܕܗ ܘܐܡܝܪܗ: ܡܢܝ ܒܐܡܪܐ ܝܢܐ ܐܢܫ̈ܐ ܒܘܬ ܕܝܝ ܕܝܘܢ ܒܪܘܢܐ ܕܐܢܫܐ؟ ܘܐܢܝ ܐܡܝܪܗܘܢ: ܐܝܬ ܟܐ ܐܡܪܝ ܝܘܚܢܢ ܡܥܡܕܢܐ، ܘܚܕܟܡܐ ܐܚܪ̈ܢܐ ܐܠܝܐ، ܘܐܚܪ̈ܢܐ ܐܪܡܝܐ ܝܢ ܚܕ ܡܢ ܢܒܝ̈ܐ. ܐܡܝܪܗ ܐܠܝܗܝ: ܘܐܚܬܘܢ ܡܢܝ ܒܐܡܪܐ ܝܬܘܢ ܕܝܘܢ؟ ܓܘܘܒ ܠܗ ܫܡܥܘܢ ܟܐܦܐ ܘܐܡܝܪܗ: ܐܢܬ ܝܘܬ ܡܫܝܚܐ ܒܪܘܢܐ ܕܐܠܗܐ ܚܝܐ. ܓܘܘܒ ܠܗ ܝܫܘܥ ܘܐܡܝܪܗ ܐܠܗ: ܛܘܒܐ ܐܠܘܟ ܫܡܥܘܢ ܒܪܘܢܐ ܕܝܘܢܐ، ܣܒܒ ܒܣܪܐ ܘܕܡܐ ܠܐ ܓܠܐ ܠܗ ܐܠܘܟ، ܐܠܐ ܒܒܝ ܕܒܫܡܝܐ. ܐܘܦ ܐܢܐ ܒܐܡܪܐ ܝܘܢ ܐܠܘܟ، ܐܢܬ ܝܘܬ ܟܐܦܐ، ܘܥܠ ܕܐܗܐ ܟܐܦܐ ܒܬ ܒܢܢܗ ܥܕܬܝ، ܘܬܪܥܐ ܕܫܝܘܠ ܠܐ ܩܪܡܝ ܠܗ. ܐܠܘܟ ܒܕ ܝܗܒܢ ܩܕܝܠܐ ܕܡܠܟܘܬܐ ܕܫܡܝܐ، ܘܟܠ ܡܢܕܝ ܕܐܣܪܬ ܒܐܪܥܐ ܒܬ ܗܘܐ ܐܣܝܪܐ ܒܫܡܝܐ، ܘܡܢܕܝ ܕܫܪܬ ܒܐܪܥܐ ܒܬ ܗܘܐ ܫܪܝܐ ܒܫܡܝܐ. ܘܟܕ ܐܟܝܠ ܠܗܘܢ ܫܪܘܬܐ، ܐܡܝܪܗ ܝܫܘܥ ܠܫܡܥܘܢ ܟܐܦܐ: ܫܡܥܘܢ ܒܪܘܢܐ ܕܝܘܢܐ، ܟܐ ܡܚܒܬ ܠܝ ܒܘܫ ܙܘܕܐ ܡܢ ܐܢܐ؟ ܐܡܝܪܗ ܐܠܗ: ܗܐ ܡܪܝ، ܐܢܬ ܝܕܥܬ ܕܟܐ ܡܚܒܢܘܟ. ܐܡܝܪܗ ܐܠܗ ܝܫܘܥ: ܡܪܥܝ ܩܐܠܝ ܦܪ̈ܝ. ܐܡܝܪܗ ܐܠܗ ܡܢܕܪܫ ܓܗܐ ܕܬܪܬܝ: ܫܡܥܘܢ ܒܪܘܢܐ ܕܝܘܢܐ، ܟܐ ܡܚܒܬ ܠܝ؟ ܐܡܝܪܗ ܐܠܗ: ܗܐ ܡܪܝ، ܐܢܬ ܝܕܥܬ ܕܟܐ ܡܚܒܢܘܟ. ܐܡܪ ܐܠܗ ܝܫܘܥ: ܡܪܥܝ ܩܐܠܝ ܥܪ̈ܒܝ. ܐܡܝܪܗ ܐܠܗ ܓܗܐ ܕܬܠܬ: ܫܡܥܘܢ ܒܪܘܢܐ ܕܝܘܢܐ، ܟܐ ܡܚܒܬ ܠܝ؟ ܘܦܫܡ ܠܗ ܡܩܘܗܪܗ ܫܡܥܘܢ ܟܐܦܐ ܕܒܘܩܪܗ ܡܢܗ ܝܫܘܥ ܓܗܐ ܕܬܠܬ: ܟܐ ܡܚܒܬ ܠܝ؟ ܘܐܡܝܪܗ ܐܠܗ: ܡܪܝ، ܐܢܬ ܟܠ ܡܢܕܝ ܝܕܥܬ، ܘܝܕܥܬ ܕܟܐ ܡܚܒܢܘܟ ܪܒܐ. ܐܡܝܪܗ ܐܠܗ ܝܫܘܥ: ܡܪܥܝ ܩܐܠܝ ܐܘܢܝ. ܬܪܘܨܐ ܬܪܘܨܐ ܒܐܡܪܐ ܝܘܢ ܐܠܘܟ، ܐܝܡܢ ܕܓܘܢܩܐ ܝܘܬ ܗܘܐ، ܒܓܢܘܟ ܟܐ ܐܣܪܬ ܗܘܐ ܚܨܘܟ، ܘܚܕܪܬ ܗܘܐ ܠܐܝܟܐ ܕܒܣܡܐ ܗܘܐ ܠܘܟ. ܐܝܢܐ ܐܝܡܢ ܕܣܒܐ ܦܝܫ ܠܘܟ، ܒܬ ܦܫܛܬ ܐܝܕܘܟ، ܘܚܕ ܐܚܪܢܐ ܒܬ ܐܣܪ ܚܨܘܟ، ܘܠܒܠ ܠܘܟ ܠܐܝܟܐ ܕܠܐ ܒܣܡܐ ܠܘܟ. ܐܗܐ ܐܡܝܪܗ ܕܡܚܙܐ ܒܡܘܕ ܡܘܬܐ ܒܬ ܡܝܩܪ ܠܐܠܗܐ. ܘܟܕ ܐܡܝܪܗ ܐܢܐ، ܐܡܝܪܗ ܐܠܗ: ܗܝܘ ܒܬܪܝ، ܘܫܘܒܚܐ ܠܐܠܗܐ ܐܡܝܢܐܝܬ. ܩܕܡܬܘܟܘܢ ܒܪܝܟܬܐ ܚܒܝܒ̈ܢ، ܒܫܝܢܐ ܝܬܘܢ ܐܬܝܐ ܒܕܐܗܐ ܝܘܡܐ ܒܪܝܟܐ، ܟܕ ܐܚܢܝ ܡܙܝܘܚܐ ܕܘܟܪܢܐ ܕܦܛܪܘܣ ܘܦܘܠܘܣ، ܐܢܝ ܕܝܠܗ ܡܠܦܢ̈ܐ ܕܥܕܬܐ ܘܪܫܐ ܘܗܕܡ̈ܐ ܕܥܕܬܐ ܩܕܝܫܬܐ ܠܐܟܐ ܘܒܟܠ ܕܘܟܬܐ. ܐܗܐ ܝܘܡܐ ܒܪܝܟܐ ܝܠܗ ܚܕ ܝܘܡܐ ܦܪܝܫܐ ܩܐ ܡܪܥܝܬܐ ܕܝܢ ܠܐܟܐ ܓܘ ܕܗܘܟ، ܣܒܒ ܥܕܬܐ ܕܝܢ ܗܘܠܗ ܡܘܬܒܬܐ ܬܚܘܬ ܫܡܐ ܕܦܛܪܘܣ ܘܦܘܠܘܣ، ܘܕܐܟܝ ܕܩܪܝܬܘܢ ܠܐܟܐ ܓܘ ܟܬܝܒܬܐ ܕܝܠܗ ܟܬܝܒܬܐ ܒܠܫܢܐ ܕܝܢ ܒܣܝܡܐ، ܒܐܡܪܐ ܝܠܗ: ܟܪܘܙܐ ܕܪܘܚܐ ܘܥܡܘܕܐ ܕܢܘܗܪܐ، ܦܛܪܘܣ ܘܦܘܠܘܣ ܘܒܒܐ ܒܘܪܝܬܐ. ܝܥܢܝ ܐܢܝ ܝܠܗܝ ܡܟܪܙܢ̈ܐ ܕܪܘܚܐ ܘܝܠܗܝ ܐܝܟ ܥܡܘܕܐ ܕܢܘܗܪܐ ܓܘ ܚܝܘܬܢ ܕܗܝܡܢܘܬܐ ܘܒܟܠܗ ܒܪܝܬܐ ܕܦܝܫܠܗ ܒܪܝܬܐ ܒܐܝܕܬܐ ܕܡܪܝܐ. ܐܘܐ ܪܙܐ ܩܕܝܫܐ ܦܐܫ ܡܘܩܪܒܐ ܡܒܕܠ ܟܠܝܗܝ ܚܕܡ̈ܐ ܕܥܕܬܐ ܩܕܝܫܬܐ، ܘܬܟܪܚ ܒܝܗ ܟܠܗ ܥܢܝܕ̈ܢ ܕܥܕܬܐ ܩܕܝܫܬܐ، ܡܢ ܦܛܪܝܪܟܐ، ܡܢ ܡܝܛܪܦܘܠܝܛܐ، ܡܢ ܐܦܣܩܘܦܐ ܘܟܗܢ̈ܐ ܘܡܫܡܫܢ̈ܐ، ܐܢܝ ܕܝܗܒܠܗܘܢ ܝܘܡܢ̈ܐ ܘܚܝܘܬܐ ܕܝܗܝ ܩܐ ܚܕܡܬܐ ܕܐܓܪܬܐ ܕܡܪܢ ܝܫܘܥ ܡܫܝܚܐ ܕܐܘܢܓܠܝܘܢ ܩܕܝܫܐ، ܘܬܟܪܚ ܟܠܗ ܒܢܘܢ̈ܐ ܘܒܢܬ̈ܐ ܕܥܕܬܐ ܕܝܠܗ ܡܒܘܪܒܙܐ ܓܘ ܥܠܡܐ، ܘܬܟܪܚ ܠܗ ܒܨܠܘ̈ܬܢ، ܘܠܐ ܡܢܫܚ ܬܟܪܚ ܪܒܐ ܡܪ̈ܥܐ ܘܟܪ̈ܝܗܐ ܕܛܠܒܐ ܝܢܐ ܒܐܘܐ ܝܘܡܐ ܒܪܝܟܐ، ܕܫܦܚ ܡܪܝܐ ܐܠܗܐ ܪܘܚܐ ܕܩܘܕܫܐ ܐܠܝܗܝ ܘܡܒܣܡ ܠܗܝ ܡܢ ܟܪ̈ܘܗܢܐ ܕܝܗܝ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܚܕ ܐܠܗܐ، ܐܡܝܢ. ܓܘ ܐܘܢܓܠܝܘܢ ܩܕܝܫܐ، ܡܪܢ ܐܬܝܐ ܝܠܗ ܠܫܡܗ ܚܕܟܡܐ ܥܕܢܬ̈ܐ ܒܪܘܢܐ ܕܐܢܫܐ، ܘܚܕܟܡܐ ܥܕܢܬ̈ܐ ܐܚܪ̈ܢܐ ܐܬܝܐ ܝܠܗ ܒܪܘܢܐ ܕܐܠܗܐ. ܕܐܟܝ ܕܫܡܥ ܠܢ ܐܕܝܘܡ ܓܘܘܒ ܕܝܗܒܠܗ ܡܪܝ ܦܛܪܘܣ، ܫܡܥܘܢ ܟܐܦܐ، ܩܐ ܡܪܢ ܝܫܘܥ ܡܫܝܚܐ ܥܕܢܐ ܕܡܒܘܩܪܗ ܡܢ ܬܠܡܝ̈ܕܐ، ܡܘܕܝ ܝܢܐ ܚܫܒܐ ܐܘ ܡܘܕܝ ܝܢܐ ܒܐܡܪܐ ܐܢܫ̈ܐ ܒܘܬ ܕܝܝ ܕܝܘܢ ܐܢܐ ܒܪܘܢܐ ܕܐܢܫܐ. ܒܪܘܢܐ ܕܐܢܫܐ ܓܘ ܟܬܒܐ ܩܕܝܫܐ ܝܠܗ ܗܘ ܓܘ ܢܒܝܘܬܐ ܕܢܒܝ̈ܐ، ܡܫܝܚܐ ܕܦܐܫ ܣܦܝܪܐ ܐܠܗ ܒܢܝ̈ ܝܣܪܝܠ ܩܐ ܦܘܪܩܢܐ ܕܓܢܬ̈ܐ ܕܝܗܝ. ܗܕܟܐ ܐܝܬܠܗ ܫܘܠܛܢܐ ܘܡܠܟܘܬܐ ܐܒܕܝܢܝܬܐ، ܠܐ ܦܪܩܐ ܘܠܐ ܫܪܝܐ. ܐܘܐ ܕܐܬܐ ܠܗ ܫܡܐ ܕܝܗ ܓܘ ܕܢܝܐܝܠ ܢܒܝܐ، ܥܕܢܐ ܕܦܝܫܠܗ ܡܘܕܟܪܐ ܒܪܘܢܐ ܕܐܢܫܐ ܐܝܟ ܦܪܘܩܐ ܩܐ ܥܡܐ ܕܝܢ. ܐܕܝܘܡ ܒܐܡܪܐ ܝܢܐ ܬܠܡܝ̈ܕܐ، ܚܕܟܡܐ ܐܢܫ̈ܐ ܐܡܪܝ ܝܘܚܢܢ ܡܥܡܕܢܐ، ܘܚܕܟܡܐ ܐܚܪ̈ܢܐ ܒܐܡܪܐ ܝܢܐ ܐܠܝܐ، ܘܚܕܟܡܐ ܒܐܡܪܐ ܝܢܐ ܐܪܡܝܐ ܢܒܝܐ، ܝܢ ܚܕ ܡܢ ܢܒܝ̈ܐ، ܠܐ ܚܕܝܐ. ܒܐܡܪܐ ܘܐܚܬܘܢ ܡܘܕܝ ܐܡܪܝܬܘܢ ܐܠܝ ܐܢܐ ܒܪܘܢܐ ܕܐܢܫܐ؟ ܝܗܒܠܗ ܓܘܘܒ ܫܡܥܘܢ ܟܐܦܐ ܘܐܡܝܪܗ: ܐܢܬ ܝܘܬ ܒܪܘܢܐ ܕܐܠܗܐ ܚܝܐ. ܛܘܒܐ ܐܠܘܟ، ܒܐܡܪܐ ܝܠܗ ܡܪܢ ܩܐ ܫܡܥܘܢ، ܛܘܒܐ ܐܠܘܟ ܫܡܥܘܢ ܒܪܘܢܐ ܕܝܘܢܐ، ܣܒܒ ܠܐ ܕܡܐ ܘܠܐ ܒܣܪܐ ܓܠܐ ܠܗ ܐܝܐ ܐܠܘܟ، ܐܠܐ ܒܒܝ ܕܒܫܡܝܐ. ܐܝܐ ܣܗܕܘܬܐ ܝܠܗ ܣܗܕܘܬܐ ܓܘܪܬܐ ܦܠܛܐ ܝܠܗ ܡܢ ܦܘܡܐ ܕܫܡܥܘܢ ܟܐܦܐ، ܩܕ ܡܝܕܥ ܬܠܡܝ̈ܕܐ ܟܠܝܗܝ ܒܘܬ ܡܪܢ ܝܫܘܥ ܡܫܝܚܐ ܡܢܝ ܝܠܗ. ܘܥܕܬܐ ܩܕܝܫܬܐ ܫܩܝܠܐ ܠܗ ܐܝܐ ܣܗܕܘܬܐ ܐܝܟ ܛܝܡܐ ܕܢܒܝܘܬܐ ܕܗܘܐ ܠܗ ܒܢܒܝ̈ܐ ܓܘ ܟܬܒܐ ܩܕܝܫܐ، ܓܘ ܐܘܪܝܬܐ ܘܟܬܒ̈ܐ ܐܚܪ̈ܢܐ. ܐܢܬ ܝܘܬ ܒܪܘܢܐ ܕܐܠܗܐ ܚܝܐ. ܡܢ ܗܕܟܐ ܒܐܡܪܐ ܝܠܗ ܡܪܢ، ܐܦ ܐܢܐ ܒܐܡܪܐ ܩܐܠܘܟ ܕܝܘܬ ܐܢܬ ܟܐܦܐ، ܘܥܠ ܕܐܘܐ ܟܐܦܐ ܒܒܢܢ ܠܗ ܥܕܬܐ، ܘܬܪ̈ܥܢܐ ܕܫܝܘܠ ܠܐ ܡܩܘܡܝ ܐܠܗ ܐܘ ܠܐ ܩܪܡܝ ܠܗ. ܗܕܟܐ ܚܒܝܒ̈ܢ، ܡܫܘܪܐ ܠܗ ܡܪܢ ܡܫܬܐܣܐ ܥܕܬܐ ܕܝܗ ܩܕܝܫܬܐ، ܘܝܗܒܐ ܠܗ ܩܐ ܫܡܥܘܢ ܟܐܦܐ ܐܘܐ دور ܕܗܘܐ ܠܗ ܓܘ ܡܫܘܚܬܐ ܕܡܡܛܐ ܠܗ ܩܐ ܥܠܡܐ ܟܠܗ، ܘܗܘ ܕܐܟܝ ܡܓܘܓ ܥܕܬܐ ܩܕܝܫܬܐ، ܣܒܒ ܡܪܢ ܝܠܗ ܗܘ ܟܐܦܐ ܕܦܘܪܩܢܢ، ܘܥܠ ܕܐܘܐ ܟܐܦܐ ܒܢܐ ܠܗ ܥܕܬܐ ܕܝܗ، ܒܝܕ ܦܛܪܘܣ، ܫܡܥܘܢ ܟܐܦܐ، ܘܐܢܐ ܬܠܡܝ̈ܕܐ ܐܚܪ̈ܢܐ. ܐܬܝܐ ܝܠܗ ܐܘܐ ܫܡܐ ܐܚܪܢܐ ܕܝܠܗ ܒܐܡܪܐ ܒܪܘܢܐ ܕܐܠܗܐ ܚܝܐ، ܝܠܗ ܝܗܒܠܐ ܩܐܠܢ ܡܘܕܝ ܝܠܗ ܟܝܢܐ ܕܡܪܢ ܝܫܘܥ ܡܫܝܚܐ. ܚܕܟܡܐ ܐܢܫ̈ܐ ܗܠ ܐܕܝܘܡ ܝܘܡܐ ܠܐ ܝܕܥܝ ܡܪܢ ܝܫܘܥ ܡܫܝܚܐ ܓܘ ܟܝܢܘܬܐ ܕܝܗ ܡܘܕܝ ܝܠܗ، ܟܝܢܐ ܕܝܗ، طبيعة ܕܝܗ ܡܘܕܝ ܝܠܗ. ܝܠܗ ܗܘ ܘܒܒܐ ܫܡܝܢܐ ܚܕ ܓܘ ܐܘܣܝܐ، واحد في الجوهر. ܘܗܘ ܝܠܗ ܒܪܢܫܐ، ܕܐܟܝ ܟܠ ܒܪܢܫܐ ܗܘܐ ܠܗ ܒܣܪܐ، ܗܘܐ ܠܗ ܕܡܐ، ܗܘܐ ܠܗ ܢܦܫܐ، ܒܣ ܗܘ ܠܐ ܫܒܩ ܠܗ ܟܝܢܐ ܕܝܗ ܩܕܡܝܐ ܐܠܗܝܐ. ܝܠܗ ܗܘ ܘܒܒܐ ܘܪܘܚܐ ܚܕ ܓܘ ܐܘܣܝܐ. ܐܢܝ ܠܐ ܝܠܗ ܬܠܬܐ، ܝܠܗ ܚܕ. ܘܐܕܝܘܡ ܟܠ ܗܡܙܡܬܐ ܕܦܠܛܐ ܡܢ ܒܪܢܫܐ، ܒܠܟܐ ܠܐ ܡܨܝܐ ܝܗܒܐ ܛܝܡܐ ܕܗܘ ܐܘܣܝܐ ܕܝܘܚ ܗܡܙܘܡܐ ܐܠܗ. ܝܥܢܝ ܐܢܐ ܩܢܘܡ̈ܐ ܬܠܬܐ، ܟܡܐ ܡܦܫܩ ܠܢ، ܟܡܐ ܥܒܕܚ، ܟܡܐ ܐܙܠܚ، ܟܡܐ ܩܪܚ، ܠܐ ܡܨܚ ܝܗܒܚ ܠܗܢ حق ܕܝܗܢ، ܣܒܒ ܝܠܗ ܚܕ ܡܢܕܝ ܒܘܫ ܓܘܪܐ ܡܢ ܗܘܢܐ ܕܒܪܢܫܐ ܘعقل ܕܝܗ ܘإدراك ܕܝܗ. ܟܠܝܐ ܝܘܚ ܩܡ ܕܐܝܐ طبيعة، ܐܝܐ ܟܝܢܐ ܕܐܠܗܝܐ، ܕܐܢܐ ܬܠܬܐ ܩܢܘܡ̈ܐ، ܐܝܟ ܕܝܠܗ ܐܠܗܐ ܫܪܝܪܐ ܓܘ ܒܪܝܬܐ ܕܝܗ، ܘܝܠܗ ܐܠܗܐ ܫܪܝܪܐ ܓܘ ܦܘܪܩܢܐ ܕܝܗ، ܘܝܠܗ ܐܠܗܐ ܫܪܝܪܐ ܕܝܠܗ ܡܢ ܥܕܬܐ ܩܕܝܫܬܐ، ܡܢ ܥܕܢܐ ܕܦܢܛܩܘܣܛܐ، ܦܝܫܠܗ ܗܘܝܠܗ ܩܐ ܫܠܝܚ̈ܐ ܘܟܠܗ ܥܕܬܐ ܕܗܘܐ ܡܫܘܕܪܐ ܠܥܠܡܐ ܟܠܗ. أحبائي، اليوم نحن عندما نقرأ بعض النصوص في الكتاب المقدس، واليوم جانا في نص متى عن تعريف المسيح بتعريفين. الرب يسوع يحكي عن نفسه من باب أنه هو ابن الإنسان. وهالمصطلح ابن الإنسان هو مصطلح قديم في التوراة، ورد في دانيال وورد في نبوءات أخرى عن المسيح المنتظر. ابن الإنسان هو مأخوذ من البشرية الإنسانية والإلهية المتجسدة. والرب يسوع يعلن أمام التلاميذ اليوم في نص الإنجيل اللي انقرأ على حضراتكم: منو تقولون عني أنا هو ابن الإنسان؟ من بعد ما سأل التلاميذ: العالم شنو تقول عن ابن الإنسان؟ الناس حايرة. الناس تشوف المسيح، الرب يسوع، يشفي ويقيم الموتى ويعالج الأمور بسهولة ويحكي كلام النعمة، حايرين بأمره. هل من الممكن هذا يكون يوحنا المعمدان اللي هيرودس قطع راسه وقدمه إلى هيرودية وبنته؟ ممكن. هل ممكن هذا يكون إيليا؟ لأنه مرات الكلام اللي يطلع منه يطلع بقوة شديدة، وكأنه يذكرنا بإيليا اللي كان دائما يدعو الناس بالحقيقة إلى التوبة والرجوع إلى الله. ممكن يكون إيرميا أو واحد من الأنبياء. هذا كان كلام الشعب فيما يدور حول طبيعة ابن الإنسان. وأنتم يا تلاميذ اللي صار لكم فترة معايا، منو تقولون أني أنا هو ابن الإنسان؟ يسكتون، ويقوم بطرس يقول له: أنت هو المسيح ابن الله الحي. دخل تعريف آخر إلى مفهومنا الإيماني من ابن الإنسان إلى ابن الله الحي. طوبى لك يا سمعان بن يونا، لأن اللحم والدم لم يكشفا لك ذلك، بل أبي الذي في السماوات. وأنا أيضا أقول لك أنك أنت الصخرة، وعلى هذه الصخرة أبني كنيستي، وأبواب الجحيم لن تقوى عليها. الشهادة الحية اللي أعطاها ܡܪܝ ܦܛܪܘܣ هي شهادة كبيرة بالنسبة للكنيسة في كل مكان وزمان، وهي علامة على أنه بدأوا التلاميذ يفهموا حقيقة رسالة المسيح اللي حلت بين البشر بطريقة مفهومة أو غير مفهومة. بدأ الجليان والانكشاف والظهور الإلهي واضح بالنسبة لهم، وأيضا أكيد إلى اليوم إلنا، من أنه يسوع الناصري هو المسيح المنتظر، وأكيد هو اللي راح يفدينا بدمه، وهو اللي راح يكون الديان في المجيء الثاني. نحن في المجيء الأول دا نتعلم من المسيح كيف نسير في طريق الخلاص. الكنيسة إلها بعض الرموز والرؤوس الكبيرة اللي خلتها تتأسس على أساس بشارة المسيح اللي سلمها إلهم. واحد من هالأعمدة هو القديس بطرس، وعدنا بالمقابل القديس بولس اللي اجتذبه الرب إلى الإيمان بطريقة أيضا عجيبة، وقدم رسالة حية لإيمان كنيسة منتشرة في أرجاء العالم كله. اليوم نشكر ربنا أنه هالكنيسة وضعت تحت اسمين عظيمين لقديسين نحبهم ونجلهم دائما، وأكيد هم يوجهون أنظارنا إلى رسالة المسيح. يكفي فخرا أنه نحن ننتمي إلى جذور كنيسة ترتقي إلى القرن الأول الميلادي في الشهادة والإيمان، آبائنا الآشوريين الأوائل، أهل المشرق في بلادنا الشرقية، آمنوا برسالة الخلاص بواسطة التلاميذ اللي أرسلهم الرب يسوع في كل مكان من العالم. بعض الناس يحكون عن أحقية مار بطرس في أن يكون هو رأس الكنيسة، فليكن، لأنه مار بطرس نال الطوبى من الرب يسوع على الشهادة اللي قدمها، لكن هذا ما يعني أنه بولس، توما، برتلماوس، يوحنا، باقي التلاميذ ما إلهم هالمكانة اللي يتمتع فيها مار بطرس، لأنه الملكوت ما انبنى على أساس مار بطرس. الملكوت كان له مفاتيح، هالمفاتيح سلمها الرب يسوع إلى التلاميذ، وهم أوصلوها بأمانة إلينا نحن اللي آمنا بالخلاص الأبدي. راح نحكي في التأمل عن هالمفاتيح وفي أحقية كل تلاميذ المسيح أن يكونوا بنفس المكانة اللي يمتلكها مار بطرس في رسالته اللي قدمها من أجل الإيمان. ربنا يبارككم، كل عام وانتم بخير، وكل عام كنيستنا ورعيتنا مزدهرة بإيمان شعبها، وكل عام ربنا يحفظ خدام هالكنيسة من كل أذى، ويرسل فعلة حقيقيين إلى كرمه حتى تزيد النعمة وتكون البركة في بيوتنا، بشفاعة قديسينا مار بطرس ومار بولس، باسم الآب والابن والروح القدس إلى الأبد، آمين.